ສະຫວັດດີພີ່ນ້ອງ ມາຮອດເຮືອນແມ່ສ່ຽວແລ້ວພີ່ນ້ອງ ເອົາໝູມາສົ່ງ. ເຮົາກະຊິໄປເສີບໆເບິ່ງກົບນຳພີ່ນ້ອງ ນາເອື້ອຍເກດຫັ້ນແຫຼະ. ຄືເກີບຫຼາຍຄູ່ແທ້. ບໍ່ວ່າຕິເອົາຜົວມານອນນຳ ຜົວມານອນເຝົ້າບໍ? ເບິ່ງແດ່ເຮີ້ຍ ບໍ່ໄດ້ເປີດປະຕູໃດ. ເບິ່ງແດ່ເກີບຫັ້ນພີ່ນ້ອງ ອັນນັ້ນບໍ່ແມ່ນເກີບເພິ່ນເດ້ນັ້ນ. ເປັນຍັງໄງ ລົງມາດູ. ພີ່ນ້ອງເອີຍ. ເອົາມາຫາໃໝ່ ທຳລາຍຕົວເອງເດ້. ຢາກເຈັບແລ້ວກໍຈັບລຽບແກງຊິນ້ອຍກໍບາດ. ໂອ້ຍ ໃຫ້ຮູ້ແດ່ວ່າຕົວເອງເປັນຜູ້ຍິງຕົວນ້ອຍໆນະ. ອາຊີບບໍ່ທັນມາບໍ່ມື້ນີ້? ຊິໄປນະ ອີ່ມາກໍໄປນຳກັນເລີຍ. ໄປອ່ານມາກ່ອນ. ຊິໄປຫາເບິ່ງກົບເລີຍເດ້. ມື້ວານນີ້ຢູ່ນາເຈ້ດອກໄມ້ນັ້ນ ເຂົາສ່ອນນະ ເຂົາໄດ້ 25 ໂຕ ແຄ່ສ່ອນ ມີໂຕໃຫຍ່ໆ ສ່ອນໃນໜອງ. ນີ້ມາກິນນຳໄມ້ເຂົ້າຕົ້ມ. ນີ້ເດ້ ເຂົ້າໂພດກໍມີ. ນ້ຳເຢັນກໍຍັງເຫຼືອຕຸກດຽວ ຄືຊິແມ່ນກິນເອົາ. ຂອງກຳນັນຫຼາຍຢູ່. ສ່ຽວມື້ກິນນ້ຳເຢັນ. ນີ້ຂອງອາຕີ. ເອີ ມາກິນມື້ນັ້ນແຫຼະແຊບເຮີ້ຍ ແລ້ວເພິ່ນວ່າເບິ່ງສັ່ງເອົາຊີມາອີກກໍເດີ. ເບິ່ງຊິໄປສຳພາດນາງຈັ່ງໃດ ມັນເປັນມາຈັ່ງໃດແຂນເພິ່ນນະ. ໂອ້ຍ ເລື່ອງຂອງເລື່ອງກໍລົດເບຣກບໍ່ຢູ່ ບໍ່ເສຍລະກຸມເຮັດໂຄ ແລ້ວກໍມັນຢູ່ແລ້ວກໍໄປ. ລົດເບຣກບໍ່ຢູ່. ເອີ ແລ້ວບັດມາຊິເຂົ້າຮ້ານແລ້ວກໍມັນດັບ ແລ້ວໄປຕິດ ແລ້ວມັນຢາກໄຫຼ ແລ້ວວ່າຊິເອົາອັນແກງນະອອກຈອກຕີນລົດ. ເຮີ້ຍ ຂອງເຈົ້ານະ ຂ້ອຍກໍຖືມາ. ເອົາຂຶ້ນໃສ່ຕູ້. ເປັນບ້າບໍ່? ເອົາໄປຝາກໄວ້ຕູ້. ເອົາຂຶ້ນຕູ້ໄວ້ຊອກປິດນັ້ນ. ລົດບໍ່ຕິດລະໄປແກງລະລົດໄຫຼ. ແລ້ວຊິຖອດແກັດແກງອອກ ແລ້ວຊິຈອກລົດ ແລ້ວບັດຖອດແລ້ວມັນລະແກັດແກງລະວິວມາໃສ່ອັນນີ້ ປອກໃສ່. ໂອ້ ມັນຄົມໃນປາກວ່ານັ້ນ. ກໍໄດ້ຫຍິບສ່ຳຫ້າເຂັມ. ຫຍິບຫ້າເຂັມ ພຸ້ນຈັ່ງນີ້ນັ້ນ. ບໍ່ໄດ້ປວດບໍ່ຕອນນີ້? ປວດຢູ່ໜ້ອຍໜຶ່ງ. ດີເຮັດມາເຍີະຢູ່ ປານງົວຢາກອອກລູກ. ພີ່ນ້ອງນະ ຫຍິບຫ້າເຂັມ. ມັນບາດເລິກບໍ່? ມັນເລິກບໍ່? ມັນກໍເລິກເຕີບໄດ໋ເຕີ. ໄປຫຍິບ ເຮົາໄປຫຍິບຢູ່ໃສ ໃນບ້ານນີ້ບໍ່? ມາຫຍິບພາຍໃນເຮືອນນີ້ແຫຼະ. ໂອ້ຍ ຫຍິບຢູ່ໃນເຮືອນເອີຍ. ທີແລກນັ້ນກໍບໍ່ໄດ້ວ່າມັນບາດດອກ ກະເສື້ອແຂນຍາວກະປົກຢູ່ນອນແຫຼະ ວ່າຊິແກງລົດລຳ ແຫຼະເຈັບເຫງົາແຂນ ແຫຼະຮືຂຶ້ນເບິ່ງ ເພາະວ່າຕີເຮັດມາເຍີະຢູ່. ແລ້ວມັນເມື່ອ ເຮີ້ຍ ແມ່ນອາດບໍ່? ໂອ້ຍ ແມ່ນບໍ່? ແມ່ນບໍ່ເຮົາວ່າ? ພຸ້ນແຫຼະ ເງິນນາງອອກ ຈັ່ງໃຫ້ນາງຊ່ອຍຂາຍຢາ. ໂອ້ຍ ຕອນນີ້ເງິນບໍ່ທັນອອກ. ພີ່ນ້ອງເອີຍ ບັດນີ້ກໍໃຫ້ຮູ້ແດ່ວ່າຕົວເອງເປັນຜູ້ຍິງຕົວນ້ອຍໆ ແລ່ນນຳລົງນຳລົດ. ສົນໃຈ. ໂອ້ຍ ຄັນຢາກເຈັບ ຄັນຢາກໃຫ້ຜູ້ຊາຍ ສະຫວັດດີເດີ. ເຂົາມາເບິ່ງ ເຂົາມາເບິ່ງ ຜູ້ຍິງ ເຂົາມາເບິ່ງຢູ່ ຜູ້ຊາຍນະ. ມາ ເຂົາກໍແລ່ນມາເບິ່ງນະເຮີ້ຍ. ແລ່ນເບິ່ງຊື່ໆ. ແມ່ນບໍ່? ແລ່ນມາເບິ່ງຊື່ໆ. ປາດ ມຶງບໍ່ໜາວບໍ່ມື້ນີ້ນະອີນ້ອຍ? ອ້າວ ເກີບເຮີ້ຍ. ເກີບໃໝ່ ເກີບໃໝ່. ເອົາອີນ້ອຍ ເບິ່ງແດ່ນີ້ ນີ້ກໍໃໝ່ນີ້. ມັນເລີດເດີເອີຍ. ເບິ່ງແດ່ ແຮ່ງຂັບຜິວບັດນີ້ ເບິ່ງແດ່. ໂອ້ຍ ຄືຊິສະເຢັນສະເພາະເດີ ສະເພາະເດີ. ໂອ້ຍ ໂອ້ ຫຼັບຕາບາດໜຶ່ງນະ ຈົນຄົນບັກງາມລູກ. ໄປເບິ່ງໃກ້ໆດູ. ເບິ່ງແລ້ວ ເມື່ອຄືນນີ້ກູຈັບຕາຢູ່ເບິດຄືນ ມັນເຈັບຕາ ບັດນີ້ຂີ້ຕາກະພຸຈັກເລັກນ້ອຍ ເບິ່ງແດ່ນີ້. ເບິ່ງ ຊິໄປຕໍ່ອີກແມ່ມັນ ໃຫ້ມັນຢູ່ ເອົາສາມມື້ຊະກ່ອນນີ້ ສູນຫວຍແລ້ວ ເອົາຂຶ້ນໃສ່ຕົວເລີຍເດີ. ຈ້າ. ໄປ ຈັ່ງອອກໃນມາ ໄປ ເອົາເຂົ້າມາກິນແມ່ ກ້ອຍບັກຍອນ. ລ້າງແລ້ວ ລ້າງແລ້ວແຜນະ. ມື້ຄືນນີ້ຍັງຊິລ້າງຢູ່. ເຈົ້າຕ້ອງລ້າງ ເຈົ້າຕ້ອງລ້າງ ເຈົ້າຕ້ອງລ້າງເຊົ້າເພ. ເຂົາຕ້ອງເອົານ້ຳອຸ່ນລ້າງບໍ່? ນ້ຳເກືອ. ນ້ຳເກືອ ຫຼືວ່ານ້ຳຕົ້ມອຸ່ນກໍໄດ້ ລ້າງແລ້ວກໍເອົານ້ຳເກືອເຊັດ ແບບວ່າເຊັດນັ້ນນະ. ນ້ຳສະໂລມນ້ອຍໆ ຖົງນ້ອຍໆກໍໄດ້. 80. ລູກຄ້າຄົນແລກ. ລູກຄ້າຄົນແລກນະຄັບ ໄມ່ໃຊ່ຄົນສຸດທ້າຍເດີ. ໄມ່ໃຊ່ຄົນສຸດທ້າຍ. ໂທລະສັບກ່ອນນະ. ຂອງ ອັນນີ້ກໍຂອງເພື່ອນສາວພີ່ນ້ອງ ເພື່ອນສາວ ແວວເລັກນ້ອຍວ່າຊິ ໃສ? ໄດ້ຍາມນີ້ມັນກົບຈຶ່ງເບັດ ສີ່ຫ້າໂລ ແຕ່ວ່າມັນໜ້ອຍບໍ່ກົບ. ເຫັນມັນລົງຢູ່. ໄປລຸ້ນກັນພີ່ນ້ອງມື້ນີ້ ເຮົາວ່າຄືຊິໄດ້ຢູ່ ເພາະວ່າຫົວລົມອອກແລ້ວກົບມັນຊິເຂົ້າຮູ. ດຽວຈັກໜ້ອຍຈະອອກໄປສົ່ງໝູເພິ່ນເຂົາ. ອີໝາ ໃຫ້ນ້ຳຢູ່ບໍ່? ເພາະວ່າມັນຂົນເຂົ້າ ມັນຂົນເຂົ້າ. ແຕ່ວ່າເຂົາແລ່ນຂຶ້ນມາອີກເນາະ. ເອີ ຂ້າມພີ້ເຂົາຈະໄດ້ມາ. ມີຍັງແຕ່ອີບິນນອນເຝົ້າຢູ່ໃນຫັ້ນ. ເຮີ້ຍ. ໂອ້ຍ ມັນບໍ່ມີສຳລີ ສຳອັນນັ້ນເນາະ. ໄດ້ ໄດ້ ເພິ່ນຮຽກຮ້ອງຄວາມສົນໃຈ ຢາກໃຫ້ຜູ້ຊາຍນ້ອຍມານັ່ງເຝົ້າເພິ່ນ. ຈ້າ. ເພິ່ນກະເຮັດເຫຼັກແກງລົດໄຖບາດແຂນຈວດ. ບໍ່ໄດ້ຮູ້ຈັກວ່າມັນບາດໃຫ້ເນາະ ຄືເຮັດຍາວຂຶ້ນໄປ ພັດຍັງບໍ່ສຸດ ຈະຕີມາເຍີະໆ ກະປືເປັນຖ້ຳຢູ່ ອາດອັນນີ້ເລີຍແຫຼະ. ຫາລະຊິເປັນລົມເຮີ້ຍ. ແລ້ວຫັ້ນນະ ກຳເຂົາວ່າຈະເອົາຢາງໃສ່ລົດມາມັດໃຫ້ມັນຕິດກັນໄວ້ ເພື່ອວ່າຈະຫຍິບ. ເພິ່ນນະຢາກເອົາຢາງໃສ່ລົດນະມາມັດຕິດກັນ ຫ້ວຍ ເຮົາບໍ່ວ່າບໍ່ເດີວ່ານີ້ ຂີ່ລົດຈັກ ຕີກອບກວ້າງ ແຕ່ພໍຊຽວເອົານິ້ວມືກົນເຂົ້າໃນນີ້ກໍຈັ່ງວ່າລົມ ໝໍເຢັນຢູ່ພໍດີບໍ່? ລາວຢູ່ຄອກໝູພຸ້ນ. ອັນຊິຂີ່ລົດນະກະ ລົດນະກະໄຫຼລົງໄຮ່ນາແຕດໆ ສະທັງສັ່ນທັງອີ່ຫຍັງເນາະ ສູງໄປນະກະໄດ້. ຄວາມຕີມັນຈະວ່າປ້ອນນິ້ວມືເຂົ້າໄດ້ບໍ່ເຈົ້າ? ເຫັນກະດູກບໍ່? ເຫັນແຕ່ຜັກພ້າວ ຈະຄືນ້ອງງົວນັ້ນ. ກູເລີຍຢ້ານຖືກເສັ້ນເອັນຂາດ. ບໍ່ມີນ້ຳອຸ່ນເຮີ້ຍ. ເອົ້າ ໃສ່ເບຕາດີນເລີຍ. ນ້ຳເກືອກໍບໍ່ມີຈ້ະ. ນ້ຳເກືອກໍບໍ່ໄດ້ໃສ່. ທາຢາ ໂປມືນີ້ໃສ່ ອັນນີ້ມັນຊິໜ້ອຍແຕ່ກໍບໍ່ໃສ່. ເພິ່ນນະ ອັນກັບມືກັບຫຍັງນີ້ນັ້ນ ໃສ່ມັນຫຼາຍໂລດ. ອັນຫົວໂປມືກໍຂາດອອກຈາກກັນແລ້ວເທື່ອໜຶ່ງ ພີ່ນ້ອງເອີຍ ຫົວໂປຕີນອີກ. ອັນຄັນໄມ້ສຽບໄມ້ທັງນະກະເທົ່າໃດປີຈັ່ງໄດ້ອອກ. ປາຍຄັນລາວສັບຕີນນີ້ກະປາດ ເທື່ອໜຶ່ງກະບໍ່ເຫັນ ແຕ່ວ່າມັນອອກສອງອັນໄມ້ກະ ກະຢ້ານອັນນີ້ໄດ໋. ລາຍມືແຮ່ງຕັດພຸ້ນ. ລາຍມືແຮ່ງ ຕັດກະເດ້ ກະຕັດກະບໍ່ໄດ້ຕັດປຸດ. ຄັນເຂົາຜູ້ຕັດລະມັນຕັດປຸດໂລດ ອັນນີ້ມຶງຍັງມັນມີແງມຢູ່. ຕາຍມີແຮງກະຕາຍແລ້ວ. ກະດີແຕ່ວ່າຕາຍມີແຮງ ຕາຍມີແຮງ ຕາຍມີແຮງ ສະແດງວ່າຕາຍຖືກເຊີງ ເຂົາຂ້າຂົ່ມຂືນ. ຕາຍຖືກໃສ່ເຊີງແລ້ວຕາຍຄາ ຫຼືວ່າເຂົາຖືກອັນຂ້າລືມຂົ່ມຂືນນັ້ນຕິ ມັນອຸກ ມັນກະແຫ້ງຍາກແລ້ວ ບໍ່ມີນ້ຳເກືອນະ. ຫັ້ນແລ້ວ ຄັນມີນ້ຳເກືອ ໂອ້ຍ ເຈົ້າກະບໍ່ຮູ້ເນາະວ່າບໍ່ມີ ຊື້ມາໃຫ້ຢູ່ໃນຮ້ານເຈນ້ຳ ແຕ່ບໍ່ໃຫຍ່ 50 ບາດ. ອັນນີ້ແບບຂວດ ແບບຂວດນ້ອຍໆ ເຂົາມາໃສ່ໃຫ້ມັນແພງແທ້. ເອົາຂວດໃຫຍ່ນະ ຮ້ານເຈນ້ຳ. ເອົາ ມັນຄົນລະນ້ຳເກືອເຮີ້ຍ ອັນນີ້ນ້ຳເກືອລ້າງ ເອີ ອັນນັ້ນນ້ຳເກືອໃສ່ເຂົ້າເສັ້ນ. ເອີ ຂວດນ້ອຍໆ ເຢັດໆ ລົງໄປເລີຍ ຈະໄດ້ພັນພຸ້ນ. ເຂົາໃສ່ຢາເຮີ້ຍ. ກໍອັນນີ້ຫຍຸ້ມແລ້ວ ມັນຊິໄດ້ຕັດໄມ້ຫຍິບເອງຢູ່ດອກ. ໂອ້ຍ ກະດຽວ ເອົາ ບໍ່ໄດ້ໃສ່ໄມ້ລະລາຍບໍ່? ມັນບໍ່ທັນໄດ້ນັ້ນຊະ ເນາະເຮີ້ຍ. ໄປຕັດອອກກັບຜູ້ທີ່ຕີອອກຄືນນະ. ອັນນີ້ນາງພະຍາມານນະຄະ ອັນນີ້ນາງພະຍາມານເປັນຜູ້ທຳແຜໃຫ້ຄ່ະ. ເອົາ ບໍ່ແມ່ນນາງພະຍາບານບໍ່? ພະຍາບານສາວ. ໄວ້ໃນຖອດ ຈັ່ງອອກໄປສົ່ງ ມັນພໍແຮງ ມັນວ່າຊິມາກິນທ່ຽງນະ ມັນ 11 ໂມງແລ້ວນີ້. ພະຍາບານສາວນີ້ກໍສັ່ນໆເຊັນໆ ນີ້ສູ ຂະໜາດວ່າແຂນຫຍິບຍັງບໍ່ທັນລະຫາຍ ຍັງມີເວລາໄປຈົກນ້ຳຄ້າມຢູ່ເນາະ. ກໍຍັງວ່າ ເອີຍ ກໍຍັງວ່າບໍ່ໃຫ້ມັນເຮັດ ຍັງວ່າທຸບຖິ້ມໂລດໝໍ້ນັ້ນ. ມື້ຂຶ້ນມາກໍໄປຈົກແລ້ວ. ມື້ຂຶ້ນມານະກະຈົກແລ້ວ. ບໍ່ຈົກກໍຢ້ານມັນບໍ່ໄດ້ຍ້ອມເສື້ອ. ມື້ນັ້ນປວດນັ້ນແຫຼະເນາະ. ໃຄແຕ່ວ່າເຂົ້າແລ້ວເນາະສູ. ພໍດີລົດສຸດທ້າຍ. ອັນລົດນະກະເບກບໍ່ຢູ່ ກະເຮັດໂຄ້ງແລ້ວຄືວ່າຢູ່ ບັດຂຶ້ນມາເບກຈຶກໆໆ ພາດດັບອີກ. ແມ່ຍ່ານາງຢອກເຈົ້າບໍ່ຈັກແມ່ສ່ຽວ. ຈັກ. ເຈົ້າກໍວ່າ ເອີ ແລ້ວເຂົ້າແລ້ວໄປໃສຢູ່. ນາງໄປຂີ້ມື້ນັ້ນນັ້ນ. ໄປຂີ້ຢູ່ໃສ? ຢູ່ຫ້ວຍ. ນັ້ນ ຂີ້ບໍ່ແກ້ງບໍ່ຈັກ. ບໍ່ ມື້ນັ້ນກະ ຈົນ ເອົາ ຄືຄັນຄໍ. ຂີ່ແລ້ວກະເທົ່າໃດເທື່ອ ຈົນໄປອອກໃສ່ສົ່ງ ອັນຂີ່ແລ້ວກະມື້ນັ້ນກະຕັ້ງແຕ່ຢາກ ທີ່ພາກັນໄປບໍ່ຈັກເນາະ. ໄປຫຍັງເລີຍ? ເວົ້າຫ້ອງໂຫ. ບໍ່ ມັນປົກກະຕິຢູ່ຫ້ອງນະ. ປົກກະຕິເລີຍ. ຄັນບໍ່ຫ້ອງນະມັນຈະປົກກະຕິ. ມື້ນັ້ນນະ ເອົາ ຄືຄັນຄໍຍາມໆ. ໂອ້ຍ ລົງໄຮ່ນາໃຫຍ່ນະ ຕຸບຸ້ມໆ ອັນລົດຄັນນັ້ນ. ຫົວລົມອອກພັດຄັນຄໍຍາມໆເນາະ ໝາຍຄວາມວ່າແນວໃດ? ເອີຍ ເຂົາວ່າຢາກເກັບອັນຊອງໃຈ ແຄ່ວ່າຢາກ ຄິດວ່າຢາກໃຫ້ເຂົາຂັບ ແຕ່ໂຕນີ້ຢາກຂີ່ລົດຈັກກັບປານນີ້ມາແລ້ວນະ. ເອົາໝູມາສົ່ງ ຄືວ່າຢ້ານເຂົາບໍ່ຄືໂຕເອງ. ນະຂອງ 5 ກິໂລອີກ. ໄປສົ່ງສາ ລາວຍັງບອກວ່າລາວຊິກິນທ່ຽງ. ເມົານະ. ໂອ້ຍ ພໍດີແລ້ວໄປນີ້ກໍກິນນຳກັນບົບໆນີ້. ກິນນຳກັນຄືເກົ່າ ແລ້ວກໍກິນນຳກັນຄືກັນ. ລາວຍັງບອກວ່າມາໄວ ເພິ່ນທັບແຜກັນຈັ່ງໄປ. ກິນທ່ຽງ. ໄປສົ່ງໝູເພື່ອນສາວຈ້າ. ໄປນັ້ນກະທາງໄປຜີປາສາດນະຈ້າ ທາງໄປໂຊກໝູນີ້ກະ ຂີ້ຊາຍເຮີ້ຍ ຂີ້ຊາຍ ໄປນຳກັນໝົດສີ່ຂາ ຄັນຄໍເດ້ ຄັນຄໍຫຍາບໆ. ຣຶ້ນ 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 ອຸ້ຍ ເອົານ້ຳແຂງ ເອົ້າ ຮອດແລ້ວເຫລອ? ນີ້ເຫລອ? ເລັວຈັງໂລ ຍັງຢູ່ໄໝຈ້າ? ຍັງຢູ່ໄໝນໍ? ຢູ່ບໍ່ລະ? ບໍ່ ກິນ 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 ໃນໃສ? ເຂົ້າຢູ່ໃສ? ເອົ້າ ໝາຍຄວາມວ່າຈັ່ງໃດ? ໂທຫາມັນດູເຮີ້ຍ ໂທເລີຍ ໂທຫາມັນດູ. ໂຈະອອກມາໃຫ້ລາວໂລດເຮີ້ຍ ໝູນະ. ມັນກໍພໍດີຕັດແລ້ວ ເຂົ້ານີ້ເນາະ ມັນສຸກແລ້ວ ສຸກແລ້ວ ເຫຼືອແຕ່ຊ່ຳນີ້ບໍ? ເອີ ເຂົ້າດອກໄປແລ້ວຊຸດໜຶ່ງ. ໂອ້ຍ ມັນຕັດເອົານີ້ປະມານ 3 ມື້ປາຍ ເຊົ້າແລງ. ຮ້ອນບໍ່ ມື້ດຽວຂະໜາດນີ້. ເອົາເຄື່ອງ ດຶງ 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 ເອົາໄປໃຫ້ລາວເລີຍ. ໂອ້ຍ ມື້ດຽວເທົ່ານັ້ນແລ້ວ ຂະໜາດນັ້ນ. ໝູມາສົ່ງ ໝູມາສົ່ງ. ໂທຢູ່. ໂທລະສັບໄປຢູ່ບໍ່? ໂທໃຫ້ອີ່ບອບເງິນ. ເພິ່ນສັ່ງໝູ. ໄປ ເອົາເປັນວ່າແລ້ວ ພີ່ນ້ອງເອີຍ ສົ່ງໝູມື້ນີ້ກໍໝົດ ຈົບພາລະກິດຄ່ະ. ເມືອຫາເຮັດຢູ່ເຮັດກິນເຮົາບາດນີ້. ອັນນີ້ລົງມາສົ່ງຢູ່ບ້ານທ່າ ນ້ອງສາວມາສົ່ງອີກ 5 ກິໂລຈ້າ. ຕາມຄລິບໜ້າທາງຊ່ອງອາຕີຕໍ່ກັນແລ້ວກັນຈ້າພີ່ນ້ອງ. ສະຫວັດດີຈ້າ.